এটা লাউ है এটা কাটি তরকারি করিনি দেখো ଏବେ কাটিছি তরকারি করিনি ଆମ ଗାଁ ଭଳିଆ ଆପଣ ଦେଖନ୍ତୁ ସମସ୍ତେ ଗାଁରେ ଯେମିତି ରୋଷେଇ କରନ୍ତି ହେଇଯାଉଛି କାଟୁଛି ଲାଉକୁ ଏମିତି କାଟିବ ମୁଁ ଅଦା ରସୁଣ ଛଡ଼ଉଛି ଏଟାକୁ ବାଟିକି ନେଇକି ରୋଷେଇ କରିବି ଅଦା ଜିରା ବାଟି ନେଉଛି देख एबे अदा रसुण बाटिकी पकई देछि देख एबे मु लाउ को पकई देछि हमर तरकारी हे जाइछि तरकारी वीडियो टी भल लागिले लाइक शेयर सब्सक्राइब कर।